ଆରେ ଭାଇ ଦେଖୁନ୍, ଯେନ୍ଟା ବି ନେବେ 7500, ଯେନ୍ଟା ବି ନେବେ 8000, 8500, 8000, 8500 ବାଲା ସମ୍ବଲପୁରୀ ଶାଢ଼ୀ 7500 ଟଙ୍କାରେ। ଦେଖୁନ୍, ଆପଣମାନେ ଇହାଦେ ଯାହା ଦେଖିବେ, ଯାହା ନେବେ, ସବୁ ପଡ଼ବା ଆପଣମାନଙ୍କୁ 7000 ଟଙ୍କା। ଦେଖୁନ୍, ସେଲ୍ କଲେକ୍ସନ, ସେଲ୍ କଲେକ୍ସନ ଦେଖୁନ୍। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ଫେର୍ ଥରେ ଓମ୍ ସାଇରାମ ହ୍ୟାଣ୍ଡଲୁମ୍ କେ। ଆଉ ଆଜି ଆପଣମାନଙ୍କୁ ବହୁତ ବଢ଼ିଆ ବଢ଼ିଆ କଲେକ୍ସନ ମାନେ ଦେଖା ହେବା। ଦୟାକରି ଆପଣମାନେ ଭିଡିଓ କେ ଫାର୍ଷ୍ଟ ନୁ ଲାଷ୍ଟ ତକ୍ ଦେଖବେ, ଲାଇକ୍ ଟେ କରବେ, ସେୟାର ଟେ କରବେ, ଚ୍ୟାନେଲ ଯଦି ନୂଆ ଅଛନ୍ ତ ସବସ୍କ୍ରାଇବ ବି ଜରୁର କରବେ। ଚାଲୁନ୍ ଭିଡିଓ କେ ଷ୍ଟାର୍ଟ କରମା। ଦେଖୁନ୍, ନାନୀଙ୍କର ନୂଆ ନୂଆ କଲେକ୍ସନ ଆଉ ଷ୍ଟକ୍ ଦେଖୁନ୍ କେତେ ମାତ୍ରାରେ ଆସିକିରି ପହଞ୍ଚି ଯାଇଛେ। ନାନୀ, ଆଜି କଲେକ୍ସନ କାଣା ରହେବା? ଆଜି କଲେକ୍ସନ ଆମେ 2500 ନୁ ଦେଖମା। ହଁ। ସାବିତ୍ରୀ ମାସ ଲାଗି ପୁରା ଲେଟେଷ୍ଟ କଲେକ୍ସନ ମାନେ ଆସିଛେ। ଭିଡିଓ କେ ସ୍କିପ୍ ନାଇଁ କରବେ, ଭିଡିଓ ଥି ବହୁତ ସାରା ସେଲ୍ ମାନେ ଲାଗିଛେ। ନାନୀ, ଜୁହାର। ଜୁହାର। ଭଲ ଅଛନ୍ ନାନୀ? ହଁ। ତ ଆଜି ମୂଲ କେନୁ କରୁଛନ୍? ଆଜି ମୂଲ ଆମେ 2500 ନୁ କରମା। ଠିକ୍, ଆସୁନ୍ ଭିଡିଓ କେ ଷ୍ଟାର୍ଟ କରମା ଆଉ ପହେଲା କଲେକ୍ସନ ଦେଖମା। ଦେଖୁନ୍ କେତେ ସୁନ୍ଦର କଲେକ୍ସନ ଟେ ହେଇଛେ ଖାସ୍ ସାବିତ୍ରୀ ଉଆଁସ ଲାଗି। ଦେଖୁନ୍, ପୁରା ଲାଇଟ୍ କଲର ଭେରାଇଟି। ଇଥିର ପ୍ରାଇସ୍ 2500। ଭିଡିଓ ଶାଢ଼ୀ କେ ଖୁଲି ଖୁଲି ନାଇଁ ଦେଖୁଁ। ଯେ ସ୍କ୍ରିନଶଟ କରବେ ତାଙ୍କୁ ଫୁଲ୍ ଫଟୋ ଦେଇଦେମା। ଆଚ୍ଛା, ଆଚ୍ଛା, ଆଚ୍ଛା। ଭିଡିଓ କେ ଲମ୍ବା କରିଦେଲେ ଶାଢ଼ୀ ବେଶୀ ଦେଖେଇ ନାଇଁ ହୁଏ। ଆଚ୍ଛା, ଆଚ୍ଛା। ଆଜି ବେଶୀ କଲେକ୍ସନ ଦେଖା ହେବା। ହଁ। ହଁ, ନାନୀ, ଇଟା କେତେ? 2500। 2500। ଏକ ନମ୍ବର, ଏକ ନମ୍ବର। ଦେଖୁନ୍, ତ ଆଜି ଭିଡିଓ ବେଶୀ ଲମ୍ବ କରା ନାଇଁ ହୁଏ, ଅଧିକା କଲେକ୍ସନ ଦେଖା ହେବା। 2800। ମାତ୍ର 2800। ଦେଖୁନ୍। ତାର କଲର ଅପସନ। କଲର ଅପସନ ମାତ୍ର 2800। ଦେଖୁନ୍, ପଙ୍ଖା ଡିଜାଇନ, ପୁରା ଖରା ତିରପଟ ଥି ବାହାରି ଗଲେ ବି ଏସି ଥି ରହେଲା ଲେଖେନ୍ ଲାଗବା। 2800। ମାତ୍ର 2800 ଟଙ୍କା। ଏ ଦେଖୁନ୍, ପୁରା ନୂଆ ଭେରାଇଟି, ମଠାରେ ଲାଲ କଲର ଡିଜାଇନ ଦେଖୁନ୍। 2800। ମାତ୍ର 2800 ଟଙ୍କା ଲାଗବା। ତ ନାନୀ ଘରେ ଆଜି ବହୁତ ଖତରନାକ ଅଫର ଟେ ଆନିଛନ୍। 2800। 2800। ଅଫର କାଣା ଏ ଜାନବା ଲାଗି ଆପଣମାନଙ୍କୁ ଭିଡିଓ କେ ଲାଷ୍ଟ ତକ୍ ଦେଖବାକେ ପଡ଼ବା। ବହୁତ ବଢ଼ିଆ ଅଫର ଟେ ଅଛେ ଆଜି। ଇଟା ରହେବା 2800। 2800। ଦେଖୁନ୍, ସବୁ ଶାଢ଼ୀର ଫଟୋ ଆପଣମାନଙ୍କୁ ମିଲିଯିବା, ଖାଲି ସ୍କ୍ରିନଶଟ ପଠାବେ, ଫୁଲ୍ ଫଟୋ ମିଲିଯିବା। 2800। 2800 ଟଙ୍କା। ଦେଖୁନ୍, ଆପଣମାନଙ୍କୁ ଟିକେ ଟିକେ ଝଲକ ଦେଖା ହଉଛେ, ଡିଜାଇନ ଦେଖା ହଉଛେ, ଫୁଲ୍ ଫଟୋ ସ୍କ୍ରିନଶଟ ପଠାବେ। 2600। 2600 ଟଙ୍କା। ଆଚ୍ଛା, ନାନୀ, ଆଜି କେତେ ଉଞ୍ଚା ଦାମ ତକ୍ ଆମକୁ କଲେକ୍ସନ ଦେଖାବେ? 11,000 ତକ୍। 11,000 ଟଙ୍କା। ବଢ଼ିଆ। 2700। 2700 ଟଙ୍କା। ତ ନାନୀ, ମୋର ଏଠୁ ପଦେ ପଚରାମି ବୋଲଛେ, ସାବିତ୍ରୀ ଉଆଁସ ତ ପୁରା ପାକେ ପହଞ୍ଚି ଯାଇଛେ। ତ ଆପଣ ନିଜର ଆଡୁ ବସ୍ ରୁ କିଛି ପଠାବାର ସୁବିଧା ରଖିଛନ୍? ଇହାଦେ ଉଆଁସ ଲାଗି ଆମେ ବସ୍ ର ଯାହାର ସୁବିଧା ଅଛେ, ହଁ, ବସ୍ ରେ ହିଁ ପଠେଇ ଦଉଛୁ। କାହିଁକି ପୋଷ୍ଟାଲ ରେ 3 ଦିନ ରୁ ବେଶୀ ବି ଲାଗିଯିବା। ଆଚ୍ଛା, ଆଚ୍ଛା। ଇଥି ପଠାଲେ ପାଖାପାଖି ଦିନେ ଭିତରେ। ଦିନେ ଭିତରେ ପହଞ୍ଚି ଯିବା ନାକି, 24 ଘଣ୍ଟା ଭିତରେ? ହଁ, 24 ଘଣ୍ଟା କାଣା, 2 ଘଣ୍ଟାରେ ବି ପାଇଯିବେ। 2 ଘଣ୍ଟାରେ ମିଳିଯିବା ନାକି? ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍ କଲେକ୍ସନ। ନାନୀ, ଇତାର ଦାମଟା ଟିକେ କ୍ଲିୟର କରିଦେବେ। 2800। 2800। ତ ଦେଖୁନ୍, ବ୍ଲାଉଜ ପିସ୍ ନାଇଁ ଥିଲା, ଇହାଦେ ଆମେ ବ୍ଲାଉଜ ପିସ୍। ଆଚ୍ଛା, ଇ ସବୁ ଆମେ ଯାହା ଦେଖଲା, ଇଥି ବ୍ଲାଉଜ ପିସ୍ ନାଇଁ ନ? ନାଇଁ ଥିଲା। ଆଉ ବର୍ତ୍ତମାନ ଆମେ ଦେଖମା, ଯାହା ଦେଖମା, ବ୍ଲାଉଜ ପିସ୍ ବାହାରିବା। ତ ଦେଖୁନ୍, ସାବିତ୍ରୀ ଉଆଁସ ପୁରା ପାକେ ପହଞ୍ଚି ଯାଇଛେ। ଆପଣମାନଙ୍କୁ ଇନଷ୍ଟାଣ୍ଟ ନିଜର ଅର୍ଡର ଦରକାର ତ ବସ୍ ରେ ବି ଆପଣମାନେ ମଗେଇ ପାରବେ। 2 ଘଣ୍ଟାରୁ 24 ଘଣ୍ଟା ଭିତରେ ଆପଣମାନଙ୍କର ଆଡ୍ରେସ ରେ ଆପଣମାନଙ୍କର ଘରକେ ପହଞ୍ଚି ଯିବା। ଦେଖୁନ୍, 3400। 3400 ଟଙ୍କା। ଏଟାର କଲର ଅପସନ। ଏ ଦେଖୁନ୍, colour option, butterfly and terracotta pattern ରେ କଲେକ୍ସନ ଦେଖି ପାରୁଛନ୍। ଆର୍ ଇ ଶାଢ଼ୀ ଦେଖୁନ୍, କେନ୍ତା ଲାଗୁଛେ। 3500। 3500। ହଁ। ଦେଖୁନ୍, ଆପଣମାନେ ନେଉଛନ୍, 3500 ଟଙ୍କା ଲାଗବା। ଦେଖୁନ୍, କେତେ ସୁନ୍ଦର ଭେରାଇଟି। ଆରେ ବାହ, ଇ କଲରଟା ଦେଖୁନ୍, ଇ ଡିଜାଇନ ଆମେ ଆଗରୁ ବହୁତ ସାରା ଦେଖିଛୁ ଅନେକ କଲରରେ, ଲେକିନ୍ ଇଟା ଗୁଟେ ନୂଆ କଲରରେ ଆସିଛି। 3600। 3600। ହଁ। ଦେଖୁନ୍, 3600 ଆପଣମାନଙ୍କୁ ଲାଗବା। ଇହାଦେ ଦେଖୁନ୍, ରାମା ଗ୍ରୀନ ରେ ଲାଲ, ଲାଲ ରେ ରାମା ଗ୍ରୀନ ଦେଖୁଛୁ, ଇଟା ରାମା ଗ୍ରୀନ ରେ ଲାଲ। ଇଟା 3700। 3700 ଟଙ୍କା। ଇଟା ବି ପପୁଲାର କଲେକ୍ସନ ହେ। ଆର୍ ଦେଖୁନ୍, ଇଟା ବି ପପୁଲାର କଲେକ୍ସନ ହେ। 3800। ମାତ୍ର 3800। 3D pattern ନାଇଁ ନାନୀ? ଦେଖୁନ୍, ଇଏ ଯାହା ରହୁଛେ ସବୁ 3D pattern ରହୁଛେ। ଆରେ ବାହ, ଇଟା 4000। 4000, ପୁରା ନୂଆ କଲେକ୍ସନ ଦେଖୁନ୍, ପୁରା ନୂଆ କଲେକ୍ସନ ହେ। ଇଟା 4000 ନାନୀ ଘରେ ବତାଲେ। ଆର୍ ଦେଖୁନ୍, ଇ ଶାଢ଼ୀ। ଏଟା ବି 4000। ମାତ୍ର 4000 ଟଙ୍କା ରହେବା। ଦେଖୁନ୍, ଶାଢ଼ୀ କେ ପୁରା ଫାଡ଼ି ଫାଡ଼ି ନାଇଁ ଦେଖା ହେବାର, ଭିଡିଓ ଲମ୍ବ ହେଇଯିବା ବୋଲି। ଦେଖୁନ୍, ଇ କଲେକ୍ସନ। ପେରେ ପେରେ ଡିଜାଇନ। ପେରେ ପେରେ ଡିଜାଇନ। 4200। ହଁ। ଦେଖୁନ୍, 4200 ଆପଣମାନଙ୍କୁ ଲାଗି ଯିବା। ଆରେ ଦେଖୁନ୍, ଇ ଶାଢ଼ୀ ପୁରା ଡିଟେଲ ଆପଣମାନଙ୍କୁ ଦେଖା ହେବା। ବ୍ଲାଉଜ ପିସ୍ ଆସିଯିବା। ଇ ସବୁ ଆମେ ଯାହା ଦେଖୁଛୁ, ସବୁଥି ବ୍ଲାଉଜ ପିସ୍ ଆସବା। ହଁ, ଏଟା, ଆଚ୍ଛା। 4500। 4500 ଟଙ୍କା। ଦେଖୁନ୍, ଇ ଭେରାଇଟି, ଇଟା ବି ବଢ଼ିଆ ଲାଗବା ଆପଣମାନଙ୍କୁ, ପୁରା ଲାଇଟ୍ କଲର ଉପରେ ଅଛେ। ପୁରା ଶାଢ଼ୀର ଲୁକ୍ ଦେଖୁନ୍। 4200। ମାତ୍ର 4200 ଟଙ୍କା। ଆରେ ବାହ, ଇଏ ଦେଖୁନ୍, ପର୍ପଲ ରେ ମସ୍ତ ଲାଗୁଛେ, ରେଡ୍ ଆଞ୍ଚଲ ଆସୁଛେ। 4200। 4200। ତ ଆଜିର କଲେକ୍ସନ 12,000, 13,000 ତକ୍ ଦେଖା ହେବା, ଭିଡିଓ ବହୁତ ସ୍ପେଶାଲ ହେବା, ଭିଡିଓକେ ଏଣ୍ଡ ତକ୍ ଏନ୍ଜୟ କରବେ। ଦେଖୁନ୍ ଇ ଭେରାଇଟି। 4200। 4200 ଟଙ୍କା। ଆପଣମାନେ ଅଧିକା ମାନେ କଲେକ୍ସନ ଦେଖବାକେ ଚାହୁଁଛନ୍ ତ ମୋର୍ ସମ୍ବଲପୁରୀ ଏକ୍ସପ୍ଲୋରର ସର୍ଟସ ଚ୍ୟାନେଲକେ ଜରୁର ସବସ୍କ୍ରାଇବ କରବେ, ସେଥି ଖାଲି ମୁଇଁ ସର୍ଟସ ଛାଡୁଛେଁ। 4500। 4500। ଆଉ ବି ଅଧିକା ଅପଡେଟ୍ ପାଇବାକେ ଚାହୁଁଛନ୍ ତ ମୋର୍ ଇନଷ୍ଟା ଆଇଡି ସମ୍ବଲପୁରୀ ଏକ୍ସପ୍ଲୋରକେ ଫଲୋ କରିନେବେ, ଆପଣମାନଙ୍କୁ ମୋର୍ ଅପଡେଟ୍ ମିଲବା। 4500। ମାତ୍ର 4500। ଦେଖୁନ୍ କେତେ ସୁନ୍ଦର ଲାଗୁଛେ ସପ୍ଟା ସାଙ୍ଗେ ଦେଖଲେ। ଆଉ ଇଟା ତ ପୁରା ସପ୍ଟାରେ ନୂଆ ଭେରାଇଟି ନାନୀ। ହଁ। ପହଲା ଦେଖାଲେ। ହଁ, 4700। 4700 ଟଙ୍କା ଦେଖଲେ। ଆର୍ ଇ ଶାଢ଼ୀ ଦେଖୁନ୍, ଇଟା ବି ପୁରା ନୂଆ। 4700। ହଁ। ଦେଖୁନ୍, 4700, ପୁରା ନୂଆ ଭେରାଇଟି, 4700। 4500। ଆରେ ୱାହ, ଖାଲି ସପ୍ଟା ଉପରେ କଲେକ୍ସନ, 4500। ଦେଖୁନ୍। 4700। ଆରେ ରେ ରେ, 4700ରେ ପୁରା ନୂଆ କଲେକ୍ସନ, ପୁରା ନୂଆ, ବ୍ରାଣ୍ଡ ନ୍ୟୁ। ଆଉ ଇଟା ଦେଖୁନ୍, ଟେଢ଼ା ସପ୍ଟା, ମଝିରେ 4700। ଗୁଟେ ଗୁଟେ କୁଠି ପଡ଼ିଛେ, 4700। ହଁ। ଦେଖୁନ୍ ହିତାର ଧଡ଼ି, 4700 ଆପଣଙ୍କୁ ଲାଗବା। ଆରେ ୱାହ, ପରଭା ଶାଢ଼ୀ, ନୀଲି ରାମା ଗ୍ରୀନ କଲରରେ। 4700। 4700। ତାର ତିନିଟା କଲର ଆସିଯିବା। ଆଚ୍ଛା, ପରଭା ଶାଢ଼ୀ ତିନିଟା କଲରରେ। ହଁ। 4700। ହଁ। ଦେଖୁନ୍, ଗୁଟେ ସବୁ ସାଇନିଂ ଉପରେ ଅଛି, ସବୁ ସାଇନିଂ ଉପରେ ନାଇଁ? ହଁ। 4700, ଯେନ୍ଟା ବି ନେବେ ଆପଣମାନଙ୍କୁ 4700 ଲାଗବା। ଏଟା ବି 4700। ଏ ଦେଖୁନ୍, ପୁରା ଅଲଗ ଡିଜାଇନରେ ଅଛେ, 4700। ଦେଖୁନ୍, ପୁରା ହାଇଲାଇଟ କଲେକ୍ସନ, ବାଟେ ଘାଟେ ଚାଲି ଯାଉଥିବେ, ପୁରା ଚମକୁଥିବା। ଦେଖୁନ୍, 5000। 3D collection, 5000 ଟଙ୍କା। ଇହାଦେ ଦେଖୁନ୍, ପୁରା ଆପଣମାନଙ୍କୁ ବଢ଼ିଆ ଲାଗବା, କଲର କମ୍ବିନେସନ ଆଉ ଡିଜାଇନ ଦେଖୁନ୍ କେନ୍ତା ରହୁଛେ, 5000 ଟଙ୍କା। ଫଟାଫଟ ଆପଣମାନେ ନିଜର କଲେକ୍ସନକେ ବୁକ୍ କରୁନ୍। ବୁକିଂ କରବା ଲାଗି ହ୍ୱାଟ୍ସଆପ୍ ନମ୍ବର ଦିଆ ହେଇଛେ। 5000। 5000 ଟଙ୍କା, 5000 ଟଙ୍କା। ଦେଖୁନ୍ ଇ ଭେରାଇଟି, ହାଫ ହାଫ ପେରେ ପେରେ ଦେଖବାକେ ଅତି ସୁନ୍ଦର ହେଇଛେ। ଦେଖୁନ୍, ଅତି ସୁନ୍ଦର। 5000, 5000 ଲାଗବା। ଆରେ ୱାହ, ଦେଖୁନ୍, ଆପଣମାନେ ଇ ଶାଢ଼ୀକେ ପେରେ ପେରେ ବି କହିପାରବେ ଆଉ କୁଠି ଡିଜାଇନ ବି କହିପାରବେ। 5000 ଏଟା ବି। 5000, ପାଟ ସୂତା ଧଡ଼ି 5000 ଟଙ୍କାରେ ଆସୁଛେ। ଦେଖଲେ, ଆରେ ୱାହ, ପୁରା ସ୍ପେଶାଲ କଲେକ୍ସନ ମିଲନ ଉପରେ। 5000। 5000 ଟଙ୍କା। ନାନୀ, ଇତାର ଦାମ ତ ଟିକେ ଖାସ୍ ଲଗାବେ। ହଁ। ବହୁତ ଖାସ୍ କଲେକ୍ସନ ହେ। ଏଟା ତେଲିଆ ରୁମାଲର କଲେକ୍ସନ। ତେଲିଆ ରୁମାଲର କଲେକ୍ସନ। 5200। 5200 ଟଙ୍କା। ଦେଖୁନ୍, ପୁରା ସମ୍ବଲପୁରୀର ବ୍ରାଣ୍ଡେଡ କଲେକ୍ସନ ହେ। ଆମେ ଦେଖମା ନେକ୍ସଟ କଲେକ୍ସନ କାଣା ରହେବା। ୱାଓ, ଲକ୍ଷ୍ମୀ ଶାଢ଼ୀ ବକ୍ସ ପ୍ୟାଟର୍ନରେ ଦେଖୁନ୍। 5300। 5300। ଇତାର ଦାମ ଆପଣମାନେ ଜାନି ସାରିଛନ୍ କେତେ ମାନେ କମ୍ ରହୁଛେ। ଯଦି ନାଇଁ ଜାନେ ମୁଇଁ କହି ଦଉଛେ, ନାନୀଙ୍କର ଇନେ ଇ ଶାଢ଼ୀଟା 200 ଟଙ୍କା କମ୍ ରହୁଛେ ବାକି ଠାନୁ। ଇ ଶାଢ଼ୀ ଦେଖୁନ୍। 5500। 5500 ଟଙ୍କା। ବଢ଼ିଆ। ଦେଖୁନ୍, ଆପଣମାନଙ୍କର ଫେଭରେଟ କଲର ଉପରେ। ସେଟା ନାନୀ ମାଛ ଧଡ଼ି କି? ନାଇଁ, ରୁଦ୍ରାକ୍ଷ ଧଡ଼ି ଏ। ରୁଦ୍ରାକ୍ଷ ଧଡ଼ି ଏ ନି? ବ୍ଲାଉଜ ପିସ୍‌ରେ ୱାର୍କ ହେଇଛେ। ଆଚ୍ଛା, ଇ ଶାଢ଼ୀରେ ବ୍ଲାଉଜ ପିସ୍‌ରେ ୱାର୍କ ଆସବା? ହଁ। ଦେଖୁନ୍, ବ୍ଲାଉଜ ପିସ୍‌ରେ ୱାର୍କ। 5500। 5500। ଆଚ୍ଛା, ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଥାଇକିରି ଶାଢ଼ୀ 5500। ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ଅଛି। ଇଥି ବି ବ୍ଲାଉଜ ପିସ୍‌ରେ ୱାର୍କ ଆସବା? ହଁ। ଦେଖୁନ୍, ବ୍ଲାଉଜ ପିସ୍‌ରେ ୱାର୍କ ଅଛେ ମାନେ ଅଛେ। 5500। ହଁ। ବଢ଼ିଆ, 5500। ଦେଖଲେ, ଏଥର ଦେଖୁନ୍, ଇ ଶାଢ଼ୀ ପୁରା ଭଲ ଭାବେ ଦେଖବେ। କେତେ? 6000। 6000 ଟଙ୍କା। ପୁରା ଡିମାଣ୍ଡିଂ ଭେରାଇଟି ଦେଖୁନ୍, ମାର୍କେଟରେ ଯେତେ ଆନଲେ ବି ନାଇଁ ପୁରବାର ବୁନକର ଆଜ୍ଞା ଘରେ ପୁରା ଅଥା ହେଇଯାଉଛନ୍ ଇ ଶାଢ଼ୀ ବୁନି ବୁନି। ଆର୍ ଇ ଶାଢ଼ୀ ଦେଖୁନ୍, କେନ୍ତା ଲାଗୁଛି? ରାମା ଗ୍ରୀନ ତ ନୁହେଁ, 6000? 200। 6200। ଠିକ୍, ଠିକ୍, ଠିକ୍। ବଢ଼ିଆ କଲର ଆଉ ବଢ଼ିଆ ଡିଜାଇନଟେ ହେଇଛେ। ଏ ଦେଖୁନ୍, ଧଡ଼ି, ମାଛ ଡିଜାଇନରେ କେତେ ସୁନ୍ଦର ଲାଗୁଛେ। ଏକ ଫୁଟିଆ ଧଡ଼ିର ନୂଆ ମଡେଲ। ନୂଆ ମଡେଲ, ଏକ ଫୁଟିଆ ଧଡ଼ିର। ଏକ ଫୁଟିଆ ଧଡ଼ି ନୁ ଟିକେ ବି ବଡ଼ ଅଛି। ଦେଖୁନ୍, 1 ଫୁଟ ନୁ ଜହ ରହୁଛେ, ଏତ୍କି ମାନେ ଉଷାରେ ବାନ୍ଧ ରହୁଛେ। ହାଫ ହାଫ ଟାଇପର ଅଛି। ହାଫ ହାଫ ଟାଇପର, ନି କେଁ? ହଁ। ବଢ଼ିଆ। 6000। କେତେ ବୋଇଲେ? 6000। ମାତ୍ର? ହଁ। ଦେଖୁନ୍, 6000 ଟଙ୍କାରେ କଲେକ୍ସନ। ୱାଓ। ଏଟା 6200। 6200 ଟଙ୍କାରେ ବ୍ୟୁଟିଫୁଲ କଲେକ୍ସନ ଦେଖୁନ୍, 6200। ଆରେ ବାହ, ଇ ଶାଢ଼ୀ ଆପଣମାନେ ବିଲକୁଲ ବି ହାତ ଛଡ଼ା ନାଇଁ କରବେ। ଦେଖୁନ୍, ଉତ୍କଳ ଲକ୍ଷ୍ମୀର, ସେ କାଁ କହେସନ୍, ସେବତୀ ଫୁଲ ଇଥି ପଡ଼ିଛେ ଦେଖୁନ୍। ତାର ଆଞ୍ଚଲକେ ଦେଖୁନ୍। ଆଞ୍ଚଲଟା ଟିକେ ଦେଖିଦେମା। ନାନୀ, ଆଞ୍ଚଲଟା ଟିକେ ମୋର ଆଡ଼େ କିନ୍ଦରି ଦେବେ ତ, ମୁହଁଟା କରିଦେବେ। ପୁରା ସାମ୍ନା ବାଟୁ ଦେଖମା, ଇଥି କେନ୍ତା କାମ ରହୁଛେ। ଏ ଦେଖୁନ୍, କେତେ ସୁନ୍ଦର ହାତୀ ସିଂହ, ହାତୀ ସିଂହ ହେଇକରି ବହୁତ ସୁନ୍ଦର ଆଞ୍ଚଲ କାମ ହେଇଛେ। ତ ଏଥର ଆମେ ବଡି ସାଇଡଟା ପୁରା ଭଲସେ ଦେଖିଦେମା। ଦେଖୁନ୍, ପୁରା ଉତ୍କଳ ଲକ୍ଷ୍ମୀ ଶାଢ଼ୀର ସେବତୀ ଫୁଲ ଡିଜାଇନ ଇଥି ରହୁଛେ। 6200। 6200। ଏକ ନମ୍ବର ଭେରାଇଟି ଦେଖାଲେ। ଏଥର ଦେଖୁନ୍ ଇ ଶାଢ଼ୀ ଦେଖି ପାରୁଛନ୍, ଫୁଲ ଗର୍ଜିୟସ୍। ଯିଏ ବି ନେବେ ଲାଭେ ରହେବେ। 6500। 6500 ଟଙ୍କା। ଇ କଲେକ୍ସନ ଆପଣମାନଙ୍କୁ ବହୁତ ବଢ଼ିଆ ଲାଗବା। କାମ ଦେଖୁନ୍ କେନ୍ତା ହେଇଛେ। ଆପଣମାନେ ସମ୍ବଲପୁରୀ ଶାଢ଼ୀରେ ଆଗରୁ ବହୁତ ସାରା ଡିଜାଇନ ଦେଖିଥିବେ। ଇ ଶାଢ଼ୀରେ ଦେଖୁନ୍ କେନ୍ତା ଡିଜାଇନ ରହୁଛେ। କାଣା ନାନୀ ଏଟା? ଷ୍ଟ୍ରବେରୀ ଶାଢ଼ୀ। ଷ୍ଟ୍ରବେରୀ ସମ୍ବଲପୁରୀ ଶାଢ଼ୀ। ଏଥିରେ ବି ଷ୍ଟ୍ରବେରୀ ଅଛି। ଦେଖୁନ୍ ଆଞ୍ଚଲର ଏ ବ୍ଲାଉଜ ପିସ୍‌ରେ କାଁ ବୋଲସନ୍? ଷ୍ଟ୍ରବେରୀ ଅଛି। ଷ୍ଟ୍ରବେରୀ ଡିଜାଇନ ରହୁଛେ ନାଇଁ କେଁ? ବଢ଼ିଆ, ବଢ଼ିଆ। ମାନେ ଏନ୍ତା କଲେକ୍ସନ ଫାର୍ଷ୍ଟ ଟାଇମ୍ ଏଟା ଦେଖବାକେ ମିଲଲା ସମ୍ବଲପୁରୀ ଶାଢ଼ୀର ବ୍ଲାଉଜ ପିସ୍ ଡିଜାଇନ। ନାନୀ? ତାର ପ୍ରାଇସ୍ 7200। 7200 ଟଙ୍କା। ଠିକ୍, ଦେଖୁନ୍ କେତେ ସୁନ୍ଦର ସପ୍ଟା କଲେକ୍ସନ ଡବଲ ଧଡ଼ିରେ। ଆଚ୍ଛା, ଆଚ୍ଛା, ଆଚ୍ଛା। 5200। 5200 ଟଙ୍କା। ଆର୍ ଇ ଶାଢ଼ୀର କାମ ଆମେ ଦେଖମା। ସେଲ୍ ଶାଢ଼ୀ ଦେଖୁନ୍। ଇଟା ହଉଛେ ଆଜିର ସେଲ୍। ହଁ। ସେଲ୍ ବୋଇଲେ କେନ୍ ନାନୀ, ଇ ଶାଢ଼ୀ ତ ମାର୍କେଟରେ 7500 ମିଲୁଛେ। ହଁ, ଲେକିନ୍ ଆମର ପାଖେ 7000। 7000? ହଁ। ଆଚ୍ଛା, ଆଚ୍ଛା, ଇଟା ହଉଛେ ସେଲ୍ କଲେକ୍ସନ। ହଁ। ଆଚ୍ଛା, ଇଟା 7500 ଶାଢ଼ୀ 7000 ଟଙ୍କାରେ। ଏ ଦେଖୁନ୍, ଇଟା ବି 7000। ଇ ସବୁ 7000। ଯାହା ଦେଖମା 7000। ହଁ। ଦେଖୁନ୍, ଆପଣମାନେ ଇହାଦେ ଯାହା ଦେଖବେ, ଯାହା ନେବେ, ସବୁ ପଡ଼ବା ଆପଣମାନଙ୍କୁ 7000 ଟଙ୍କା। ଦେଖୁନ୍, ସେଲ୍ କଲେକ୍ସନ, ସେଲ୍ କଲେକ୍ସନ ଦେଖୁନ୍। ମାରିକିନା ଦେବେ, ତାର ଫୁଲ୍ ଫଟୋ ଦେଇଦେମା। ଟିକ୍ ମାରିକି ଦେଲେ ତାର ଫୁଲ୍ ଫଟୋ ମିଲବା। ହଁ। ଦେଖୁନ୍, ଯେନ୍ଟା ବି ନେବେ, ଆପଣଙ୍କୁ 7000 ଟଙ୍କା ଲାଗବା। ଖାଲି ଟିକ୍ ମାରିକିରି ସ୍କ୍ରିନଶଟ ପଠାବେ, ଫୁଲ୍ ଫଟୋ ପାଇବେ। ଯେନ୍ଟା ବି ନେବେ 7000। ସିଙ୍ଗଲ ଧଡ଼ି ସପ୍ଟା କଲେକ୍ସନ, 7.5 ବାଲା 7000, 7.5 ବାଲା 7000। ଦେଖୁନ୍, 7.5 ବାଲା 7500। ହଁ। ଏ ଦେଖୁନ୍। ଇ ସବୁ ଶାଢ଼ୀ ଇ ଡବଲ ଲହରୀ ବାଲା ବି? ହଁ। ଆରେ ବାପରେ, ଦେଖୁନ୍, ଡବଲ ଲହରୀ ବାଲା ବି 7000 ଟଙ୍କାରେ। ଦେଖୁନ୍ କଲେକ୍ସନ। ଖାଲି ସ୍କ୍ରିନଶଟ ପଠାବେ, ଟିକ୍ ମାରିକିରି ଫୁଲ୍ ଫଟୋ ପାଇଯିବେ। 7000। ନାନୀ, ଇଟା ବି 7000? ହଁ। ଦେଖୁନ୍ କଲେକ୍ସନ। ଇହାଦେ ଆମେ ଆଉ କିଛି ନୂଆ କଲେକ୍ସନ ଦେଖମା। ଦେଖୁନ୍, ଇଥି ଡବଲ ସପ୍ଟା ପଡ଼ିଛେ। ଦେଖି ପାରୁଛନ୍? ନାନୀ, ଇଟା କେତେ କହୁଛନ୍? 7500। 7500 ଟଙ୍କା। ଦେଖୁନ୍, ଗୁଟେ ପରେ ଗୁଟେ ନାନୀ କେତେ ସୁନ୍ଦର ସୁନ୍ଦର କଲେକ୍ସନ ଆନୁଛନ୍। 7500 ନାନୀ? ହଁ। ଯେନ୍ଟା ବି ନେଲେ? 7500। ଆରେ ଭାଇ, ଦେଖୁନ୍, ଯେନ୍ଟା ବି ନେବେ 7500, ଯେନ୍ଟା ବି ନେବେ, 8000, 8500, 8000, 8500 ବାଲା ସମ୍ବଲପୁରୀ ଶାଢ଼ୀ 7500 ଟଙ୍କାରେ। ଗୁଟେ ଗୁଟେ ଶାଢ଼ୀରେ ହଜାରେ ହଜାରେ ଲେସ୍। ଡବଲ ସପ୍ଟା, ଗୁଟେ ଗୁଟେ ଶାଢ଼ୀରେ 1000 ଟଙ୍କା ଲେସ୍‌ରେ କଲେକ୍ସନ। ଦେଖୁନ୍, ଗୁଟେ ଗୁଟେ ଶାଢ଼ୀରେ 1000 ଲେଖା ଲେସ୍। ଏ ଦେଖୁନ୍ ଭେରାଇଟି ଦେଖି ପାରୁଛନ୍, ଇ ସବୁଥି 1000 ଲେସ୍, 7500, 7500। ଦେଖୁନ୍ କଲେକ୍ସନ। ଇହାଦେ ନାନୀ କେନ୍ କିସମ ଭେରାଇଟି ବାହାରିବା? ଇହାଦେ ଆମେ ଛଅ ଧଡ଼ିର ଦେଖମା, 7500। ଛଅ ଧଡ଼ି ଶାଢ଼ୀ 7500ରେ। ହଁ। ଦେଖୁନ୍ ଭେରାଇଟି, ମାନେ ଜଲଦି ଜଲଦି ଫଟାଫଟ ଆପଣଙ୍କୁ କଲେକ୍ସନ ଦେଖା ହଉଛେ, ଆପଣମାନେ ସ୍କ୍ରିନଶଟ ପଠାବେ। ଦେଖୁନ୍, ସବୁଥି ଦାମ ନାନୀ ସମାନ ରହେବା? 7500। 7500? ହଁ। ଆଚ୍ଛା, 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 ଆଚ୍ଛା। ବହୁତ ସ୍ପେଶାଲ ଭିଡିଓ ହଉଛେ, ଆପଣମାନେ ଜଲଦି ଜଲଦି ଲାଇକ୍ କରୁନ୍। ଇଟା ଦେଖୁନ୍, 7000। 7000। କାମ ଦେଖୁନ୍ କେନ୍ତା ରହୁଛେ। ଛଅ ଧଡ଼ି ସମ୍ବଲପୁରୀ ଶାଢ଼ୀ ଡବଲ ସପ୍ଟା ସାଙ୍ଗେ। ଏ ଦେଖୁନ୍, ଇ ଶାଢ଼ୀର ଡିଜାଇନ କେତେ ଖାସ୍ ହେଇଛେ। ୱାଓ, ଯେନ୍ତା କଲର ହେନ୍ତା ଡିଜାଇନ। 7400। 7400 ଟଙ୍କା। ଆରେ ବାହ, ଦେଖୁନ୍। ତିନ୍ ଲାଇନ ସପ୍ଟା ଅଛେ। ତିନ୍ ଲାଇନ, ଗୁଟେ ଅଧେ ନାଇଁ, ଏକ, ଦୁଇ, ତିନଟା, 8000 ଟଙ୍କା। ଫୁଲ ସେଲ୍ ଦେଖୁନ୍, ମହା cell, biggest cell, super cell collection ଦେଖୁନ୍। 7800। 7800 ଟଙ୍କା। ଆରେ ବାହ, ଦେଖୁନ୍, ଆପଣମାନେ, କାଁ ବୋଲସନ୍ ଯେ ରଜନୀଗନ୍ଧା ଫୁଲ ପୁରା ମାଲା ଗନ୍ଥଲା ଲେଖେ ଆପଣମାନଙ୍କୁ ଲାଗବା। 8200। କେତେ? 8200। 8200। ଦେଖୁନ୍, 8200 ଲାଗବା। ଆରେ ବାହ, ଦେଖୁନ୍, ଇ ଶାଢ଼ୀର ଧଡ଼ି ଆଉ କାମ ଦେଖୁନ୍, ଫୁଲ ମିଲନ। 8500। 8500। ଠିକ୍, ଦେଖମା ଇ ଶାଢ଼ୀର କାମ। ଆରେ ବାହ, ଦେଖୁନ୍, ଫେରା ସହିତ ସପ୍ଟା। କାମ ଅଛେ। ଇ ଶାଢ଼ୀର ବ୍ଲାଉଜ ପିସ୍‌ରେ ୱାର୍କ ଆସବା। ହଁ। ଦେଖମା, ଏ ଦେଖୁନ୍, ବ୍ଲାଉଜ ପିସ୍‌ରେ ୱାର୍କ। 8400, 8400। ଏ ଦେଖୁନ୍, ଫେରା ସହିତ ଡବଲ ସପ୍ଟା ଦେଖୁନ୍, ଡବଲ ଧଡ଼ି। 8000 ନାନୀ? 800। 8800। ଠିକ୍, ଦେଖୁନ୍, ସବୁ ଶାଢ଼ୀ ଆପଣମାନଙ୍କୁ ଭଲସେ ଦେଖା ହଉଛେ, ଆଉ ଦାମ ବି କ୍ଲିୟର କରା ହଉଛେ। 8700। ଏଟା ବି ବ୍ଲାଉଜ ୱାର୍କ ଅଛେ। ଦେଖୁନ୍, ଇ ଶାଢ଼ୀ ଆପଣମାନେ ନେବେ, 8700 ପଡ଼ବା, ବ୍ଲାଉଜ ପିସ୍ ୱାର୍କ ବି ଆସବା। ଦେଖିଲେ? 8000 ଟଙ୍କା, ଏଥିରେ ବି ବ୍ଲାଉଜ ପିସ୍ ୱାର୍କ ଅଛେ। ଆଚ୍ଛା, ଇଥି ବ୍ଲାଉଜ ପିସ୍ ୱାର୍କ ଆସବା। ହଁ। ଦେଖୁନ୍, ଦୁହି ବାନ୍ଧରେ ରହୁଛେ ସପ୍ଟା, ଫେର୍ ବ୍ଲାଉଜ ପିସ୍‌ରେ ୱାର୍କ। ଦେଖି ପାରୁଛନ୍ ଶାଢ଼ୀ କେନ୍ତା ରହୁଛେ। ଆର୍ ଇ ଶାଢ଼ୀ ଦେଖୁନ୍। 8800। ୱାଓ, ନାଇଁ ନେଇ କରି ରହି ନାଇଁ ପାରନ୍। 8500 ଟଙ୍କାର କଲେକ୍ସନ ଦେଖୁନ୍, 8500। ଦେଖିଲେ? 8400। ଆରେ ବାହ, 8000 7400 ଟଙ୍କା। କଲେକ୍ସନ ଦେଖୁନ୍ କେତେ ମାତ୍ରାରେ ଷ୍ଟକ୍ ରହୁଛେ। ଓ ଭାଇ, ଇ ଶାଢ଼ୀ ଦେଖୁନ୍, ଆପଣମାନେ ବହୁତ ଜାଗାରେ ଦେଖିଥିବେ। ଦେଖୁନ୍। 8500। 8500। 9000, 10,000 ନାଇଁ ଦେଲେ ଆପଣଙ୍କୁ ଦୁସରା ଠାନେ ନାଇଁ ମିଲେ। 8500 ଟଙ୍କା ଆପଣମାନଙ୍କୁ ମିଲୁଛେ ଓମ୍ ସାଇରାମ ହ୍ୟାଣ୍ଡଲୁମ୍ରୁ। 8000। ବ୍ଲାଉଜରେ ୱାର୍କ ଅଛେ। ବ୍ଲାଉଜ ପିସ୍ରେ ୱାର୍କ। 8000 କେତେ ବୋଇଲେ? 8300। 8300। ଏ ଦେଖୁନ୍ ଭେରାଇଟି, 8300 ଆପଣଙ୍କୁ ଲାଗବା। ଆରେ ବାହ! 8400। 8400, ପର୍ପଲ ବଡି। ଦେଖୁନ୍ କେତେ ବଢ଼ିଆ କଲେକ୍ସନଟେ ହେଇଛେ, ହଲଦୀରେ ନୀଲି, ନୀଲି ନୁହେଁ, ପର୍ପଲ ହେ। ଆଚ୍ଛା, ବଢ଼ିଆ ଲାଗବା ଏଇଟା ବି। 8000 800, ବ୍ଲାଉଜରେ ୱାର୍କ ଅଛେ। ଆଚ୍ଛା, ଆଚ୍ଛା, 8800, ବ୍ଲାଉଜ ପିସ୍ ୱାର୍କ ଥାଇ କରି ମିଲନ ଶାଢ଼ୀ। ଆର୍ ଦେଖୁନ୍ ଇ ଶାଢ଼ୀ କେନ୍ତା ଲାଗୁଛେ? 9000। 9000 ଟଙ୍କା। ବ୍ଲାଉଜ ପିସ୍ରେ ୱାର୍କ ଆସବା? ହଁ। ଏ ଦେଖୁନ୍, ବ୍ଲାଉଜ ପିସ୍ରେ ୱାର୍କ ଆସୁଛେ। ଦେଖଲେ, ଆର୍ ଇ ଶାଢ଼ୀ ଆମେ ଦେଖମା। ଦେଖୁନ୍। 9200। 9200, ଗୁଟେ ନୂଆ କଲରରେ ଦେଖୁନ୍, 9200। ସେଥି ଫେର୍ ଆସୁଛେ ଭାଇ ସାହେବ ବ୍ଲାଉଜ ପିସ୍ରେ ୱାର୍କ। ଦେଖଲେ, ଆର୍ ଇ ଶାଢ଼ୀ ଦେଖୁନ୍, ଆରେ ବାହ, ଦେଖୁନ୍। 8700। 8700 ଟଙ୍କା, ପୁରା ନୂଆ କଲରରେ ନୂଆ କଲେକ୍ସନ। ଆର୍ ଇ ଶାଢ଼ୀ ଦେଖମା ଆମେ। ଦେଖୁନ୍, ଆରେ ବାପରେ, ଏକ, ଦୁଇ, ତିନି, ଚାରି। ଷ୍ଟାର ସାତଟା। ବାପରେ ବାପ, ସାତଟା ଧଡ଼ି। କେତେ ବୋଇଲାନି? 9300। 9300 ଟଙ୍କା। ବିଲକୁଲ ବି ନଜର ଇଆଡ଼୍ ସିଆଡ଼୍ ନାଇଁ କରବେ। ନାନୀ, ନାଇଁ ଶୁନି ପାରଲି। କେତେ କହିଲେ ଯେ ଇଟା? କେନ୍ଟା? ଇଟା ନାଇଁ, ରାମା ଗ୍ରୀନ, ରାମା ଗ୍ରୀନ। ରାମା ଗ୍ରୀନ 8, କେତେ? 7300। 7300, ଠିକ୍, ଠିକ୍, ଠିକ୍। ଷ୍ଟାର ସପ୍ଟା। ଷ୍ଟାର ସପ୍ଟା ଥାଇକିରି, ନାଇଁ କେଁ? ସଠିକ୍ ଦାମ ଲାଗି ବହୁତ ବହୁତ ଧନ୍ୟବାଦ ନାନୀକୁ। ଇଟା ବି ଷ୍ଟାର ସପ୍ଟା ଅଛେ। 7800। 7800। ଦେଖୁନ୍, 7800 ଆପଣଙ୍କୁ ଲାଗିଯିବା। ଆର୍ ଇ ଶାଢ଼ୀ ଦେଖମା, ଏ ଦେଖୁନ୍, ଟି ବ୍ଲୁ ଆଉ ରେଡ୍। ଷ୍ଟାର ସପ୍ଟା ଅଛେ। ଷ୍ଟାର ସପ୍ଟା। 8500। 8500 ଟଙ୍କା। କଲେକ୍ସନ ସରି ଆସଲାନ, ସରି ଆସଲାନ, ସରି ଆସଲାନ। ଦେଖୁନ୍, ମହା ସେଲ୍ କଲେକ୍ସନ। 8300। 8300 ଟଙ୍କା। ତ ଆପଣମାନେ ଜଲଦି ଜଲଦି ପହଞ୍ଚୁନ୍ ନାନୀକର ସପ୍କେ, ଓମ୍ ସାଇରାମ ହ୍ୟାଣ୍ଡଲୁମ୍, ଯେନ୍ଟା କି ବଡ଼ ବଜାର କୁଷ୍ଟାପଡ଼ା ଭିତରେ ଅଛେ। 9300, 9300। ଆର୍ ଦେଖୁନ୍ ଇ ଶାଢ଼ୀ, ଆରେ ବାହ, ଧଡ଼ି ଦେଖୁନ୍, ଧଡ଼ି ଦେଖୁନ୍। ଆମର ଭିଡିଓର ଲାଷ୍ଟ ଶାଢ଼ୀ ହେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଜିର ଭିଡିଓର ଲାଷ୍ଟ କଲେକ୍ସନ। ହଁ। ଏଟାକେ ଡିଟେଲରେ ଦେଖେଇ ଦେବେ। ହଁ। ଦେଖୁନ୍। ତାର ଆଞ୍ଚଲ ଦେଖୁନ୍। ହଁ, ହଁ। ଆଞ୍ଚଲଟା ଦେଖଲା, ବଡି ସାଇଡଟା ଦେଖମା। ତ ବଢ଼ିଆ। ଏଥିରେ ବ୍ଲାଉଜ ୱାର୍କ ବି ଅଛି। ବ୍ଲାଉଜ ପିସ୍ ୱାର୍କ ବି ଆସବା। ହଁ। ଦେଖୁନ୍, ପେରେ ପେରେ ଶାଢ଼ୀ ମିଲନ ଡିଜାଇନରେ। ଆଉ 10,000। 10,000 ଟଙ୍କା ନାଇଁ? ହଁ। ଧଡ଼ିଟା ଦେଖୁନ୍, କେତେ ଉଷା ରହୁଛେ। ତ ନାନୀ, ପୁରୁଣା ଭିଡିଓ ହିସାବେ ଆମର ଦର୍ଶକ ବନ୍ଧୁକୁ କାଣା ସୂଚନା ଦେବାକେ ଚାହିଁବେ? ମତେ ପୁରୁଣା ଭିଡିଓ ଥି ତ ବହୁତ ସପୋର୍ଟ କରୁଛନ୍, ଆଗକେ ବି ଆମର ନୂଆ ନୂଆ ଭିଡିଓ ଦେଖିବେ, ଆଉ ଏନ୍ତା ଆମକେ ସପୋର୍ଟ କରୁଥିବେ। ଠିକ୍, ରହିଲି ସିନେ ନାନୀ? ହଁ। ନୂଆ ଭିଡିଓରେ ବହୁତ ଜଲଦି ଫେର ଭେଟ ହେବା। ଜୁହାର ନାନୀ।